ນີ້ສວຍໆເລີຍ. ສະບາຍດີທຸກຄົນ, ຕອນນີ້ເຮົາກະຊິພາທຸກຄົນໄປເບິ່ງວິທີການປູກຜັກບົ່ວແບບງ່າຍໆ ແບບສະບາຍໆ ສະໄຕເຮົາເລີຍ. ກ່ອນອື່ນໝົດເຮົາກະຊິເອົາຜັກບົ່ວມາຊ້ອມກ່ອນນະທຸກຄົນ, ມາຕັດໂຫ ແລ້ວກະຕັດທັງໂຫມັນນີ້ ແລ້ວກະຕັດທັງກົ້ນມັນໄປແຊ່ນ້ຳ ແລ້ວກະເຮົາຊິເອົາໄປປູກ. ປູກກະປູກຢູ່ຂ້າງເຮືອນນີ້ແຫຼະ ເພາະວ່າປູກເສື້ອກະຖາດອັນນັ້ນນະ ປູກເສື້ອຫ້າງອັນນັ້ນ ປູກແບບງ່າຍໆເດ້. ຈັກມັນຊິລອດຫຼືບໍ່ ເພາະວ່າໄກ່ກະຫຼາຍໆ ແຖວຂ້າງເຮືອນນີ້ ຢ້ານແຕ່ໄກ່ຫັ້ນແຫຼະມາຕອດມັນ. ນີ້ເຮົາກະຊິຕັດປະມານນີ້ ແກ່ພໍດີເລີຍ. ເປີດມັນນີ້ເຮົາກະຊິ ກາບ ເຂົາເອີ້ນວ່າກາບມັນນະທຸກຄົນ, ກາບມັນນີ້ເຮົາກະຊິລອກເອົາຈົນໝົດເລີຍ. ຊິອອກແລ້ວ. ນີ້ທຸກຄົນ ເຮົາກະຊິແຊ່ນ້ຳປະມານນີ້ນະ, ແຊ່ນ້ຳພໍແຕ່ໃຫ້ຮາກມັນປົ່ງໄວໆ ແລ້ວກະເຮົາຊິແຊ່ປະມານ 2 ຄືນນະທຸກຄົນ, ມັນຈັ່ງແຕກຮາກອອກມາຫຼາຍນະ. ຊິແຊ່ໄວ້ປະມານນີ້ເລີຍ. ນີ້ທຸກຄົນ ຜ່ານໄປແລ້ວຄືນໜຶ່ງ, ອັນນີ້ກະຊິຕໍ່ຄືນທີສອງແລ້ວທຸກຄົນ. ມັນກະຊິປົ່ງປະມານນີ້ ນີ້ກຳລັງງາມໆເລີຍ. ຮາກມັນກະອອກຫຼາຍໄດ້ແລ້ວນະ ອອກຫຼາຍໄດ້ແລ້ວ. ເຮົາກະວ່າຊິແຊ່ອີກມື້ແລງນີ້ ພໍດີເປັນ 2 ຄືນ ແລ້ວກະມື້ອື່ນເຮົາຊິເອົາເກັບໄປປູກເລີຍມື້ອື່ນ. ນີ້ເຮົາມີກະທຽມນຳ ກະທຽມກະແຕກຮາກໜ້ອຍດຽວນີ້ເດ້. ກະທຽມນີ້ມັນຊິຊ້າກວ່າຜັກບົ່ວເດ້. ນີ້ຜັກບົ່ວ ຮາກບັກຍາວໆ ນີ້ຜັກບົ່ວຮາກບັກຍາວໆນີ້ທຸກຄົນ. ມື້ອື່ນນີ້ແມ່ນພໍດີເລີຍ ມັນກະຊິຍາວກວ່ານີ້ອີກໜ້ອຍໜຶ່ງ. ດຽວໄປປູກເລີຍ ພໍດີງາມໆເລີຍ. ນີ້ທຸກຄົນ ອັນນີ້ກະຊິເປັນມື້ທີສອງນະ, ເຮົາກຳລັງກຽມຊິໄປປູກ. ມັນຍາວແລ້ວແຫຼະນີ້ ມັນຍາວສ່ຳນີ້ແຫຼະ. ຮາກກະບັກຍາວໆໜຶ່ງ ຮາກມັນ. ຕອນນີ້ເຮົາກະຊິໄປເອົາດິນມາກຽມປູກກັນເລີຍ ບາດນີ້ພໍດີແລ້ວຊັ້ນ. ຮາກມັນກຳລັງງາມໆ. ຕອນນີ້ເຮົາກະໄດ້ກຽມຫ້າງຊິປູກນະທຸກຄົນນະ. ອັນນີ້ແມ່ນຜັກທີ່ເຮົາປູກກ່ອນໄດ້ປະມານ 2 ອາທິດເນາະທຸກຄົນ, ກະຊິປະມານນີ້ ໃຫຍ່ແລ້ວແຫຼະ ພໍກິນແລ້ວໂຕນີ້. ນີ້ແມ່ນເຮົາຊິກຽມປູກໂຕນີ້. ບໍ່ເປັນເຊື້ອລາ. ຕອນນີ້ກະເອົາດິນລົງຮຽບຮ້ອຍນະທຸກຄົນ. ວ້າວ ເປັນຮູບເປັນຮ່າງແລ້ວບາດນີ້. ອັນນີ້ແມ່ນຜັກທີ່ເຮົາປູກກ່ອນໄດ້ 2 ອາທິດແລ້ວນະທຸກຄົນ. ມັນຍາວ ມັນພໍກິນແລ້ວແຫຼະ. ເຮົາກະຊິຍ້າຍຂຶ້ນມາເທິງນີ້ ເພາະວ່າປະຢູ່ລຸ່ມໄກ່ມັນຊິຕອດ. ໂອ້ຍ ຂຶ້ນໜ້ອຍໄກ່ກະມາ ກະມາຊະ. ຕອນນີ້ກະລົງມືປູກຮຽບຮ້ອຍ ປູກແບບໄວໆເລີຍ. ເອົາຕຸ້ມໄກ່ກົບຮຽບຮ້ອຍ ຢ້ານໄກ່ຕອດນະທຸກຄົນ ມື້ອື່ນ. ອໍ ທຳນີ້ ຫົດນ້ອຍໆ ນ້ຳບໍ່ກິນໄດ້. ນີ້ທຸກຄົນ ບັນຍາກາດຕອນເຊົ້າເຮົາກະຊິປະມານນີ້ ກະເລີ່ມແຕະ ເລີ່ມຂຽວ ເລີ່ມເຫັນແລ້ວແຫຼະ. ນີ້ສວຍໆເລີຍ. ສຳລັບຄລິບນີ້ກະມີແຕ່ສ່ຳນີ້ເດີທຸກຄົນ ໄວ້ເຈີກັນຄລິບໜ້າ.